Sādhu. Okāsa, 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 kāyakammaṃ, vacīkammaṃ, manokammaṃ, ກຳທານ ສົມບັດປະປະໂຍຊນ 18 ມາ ມີເຮົາລະເລ yaṃ tehulaṃ yaṃ kaññālo paṭicchannā saddhā caṃvā dukkharūpu kadukkhihantaṃ ໄວທັນ ຄລີຄວາງ ຕະເລງ ນິເລງ ສຸເລງ ຖືເຕັງ ຄັນໂຕ ລຸສີ ຈິນຕິ ພະລາ ທະລາ ສັງຄາ ຣັຕນະຍະ ຊຸມຊູ ໄວທູ ສຸໂຍ Sunakkhattaṃ sumaṅgalaṃ. နက္ခတ်ဟောင်း နက္ခတ်ယား မင်္ဂလာအောင်ပါ အချိန်အခါ ကာလ သမယ နံယိုခါ ဟန်စနီ အကြောင်းပြုသော တံကျော်လာဘွေ မွေးနေ့ အဘိဓမ္မာသင် ကထွာဒါနိ တကား ခွန်နင်္စီ ကုသိုလ်တရား ယံပိနိ ကတိုကွာ ဖေရန် ရောဂါ အန္တရာယ် အမျိုးမျိုး ယံပိနိ ကထိုမ ယံပိနိ ကကင်လိုစာ လောကီမင်္ဂလာ ရွန်ခမ်ဥစ္စာ ထုံးကျမ်းရေ လုမရေ စီးပွားရေ ယံပိနိ ကတိုတက် ယံပိနိ ကထင်ထို ရေရဲရေ နဲနဝ်သင်္ကာ ရီအွန်အစ ပရမ အနေ ရိုသေအွန် ရီ အမြတ်စု ဖရာရတန အမြတ်စု တရားရတန အမြတ်စု သံဃာရတန ရတနာမြတ်သုံးပါးယို နေတကားစီ အွန်တံကတူ ရတနာမြတ်သုံးစုယို နေတကား မူစီ အွန်တံတဝီ စုနုံစီလီ မတ်ဘိုမုံ စုရုံအွန်ခုံ ကဝိုင်တံပါ တကိစ္စ ကာရဝ ပဏာမ ကုသိုလ်ကံ စေတနာ နေတောင်းငဝိုင် ပရာ ဩကာသ သာသာယွယွ ကရောရိုထံပါ ဝစီကုသိုလ်ကံ စေတနာ သတ္တံတရာ ကယိမ်အံ ကကြည်ညို ကရိုသေ မနောကံ စေတနာ ဟန်စနီ အကြောင်းပြုသော တံကျော်လာဘွေသင် ကထွာဒါနိ တကား ခွန်နင်္စီ သတ္တဘွားပြု ကလူကတန်ပါ ဒါနကုသိုလ်ကံ စေတနာ ကနိထု သောက်တေပါ သီလကုသိုလ်ကံ စေတနာ ကပွားများပါ ဘာဝနာကုသိုလ်ကံ စေတနာ သတ္တံကုသိုလ်ကံ သယိုကုံ ဖြောင့်စုမပါ ကောင်းမှုနံယိုသင် နေတကား ခွန်နင်္စီ ရတနာမြတ်သုံးပါး တောင်းစရာတမ မွေးပါ အလောင်းဖုံယို ကာယကံ နမပယ် မီးအောက်တဲ့ ယံပိနိ ကထဲရီ ဝစီကံ ရွန်ဖြေ မီးအောက်တဲ့ ယံပိနိ ကကင်ကော မနောကံ သယုမ မီးအောက်တဲ့ ယံပိနိ ကကင်ညာ ထုသင်္ကာ ဟန်စနီ ကုသိုလ်သင်လွံ ကထုံရွန်ကြိုးစားဒါ ဒါနဘွေ အလူတကားစီ နံကို နံထန် လံကို လံထန် ဓမ္မကို ဓမ္မထန် ဖေရန် အန္တရာယ် ကင်ညာ ထုသင်္ကာ လွေနဝ်တဲ့ ပိနိ ကလွေပါဒျာ ဟောက်ဟောက် လွေဒုတဲ့ ပိနိ ကလွေပါဒျာ စွိုးစွိုး လွေကွန်တဲ့ ပိနိ ကလွေပါဒျာ သွန်သွန် လွေထင်တဲ့ ရန် ပိနိ ကရှံ လွေတွင်အောင် သွင်တွင်ထွာ နေတကား ခွန်နင်္စီ ကကောမောင် ကစုတောင်းဒါ လောကီစည်းစိမ်ဥစ္စာ ရတနာ ရွန်ခမ်ဖုံ ယံဘွေပျဲဝ ထုသင်္ကာ သၢႆတုတနိခါ ကာယာနုပဿနာ သတိပဋ္ဌာန် ဝေဒနာနုပဿနာ သတိပဋ္ဌာန် စိတ္တာနုပဿနာ သတိပဋ္ဌာန် ဓမ္မာနုပဿနာ သတိပဋ္ဌာန် သတိပဋ္ဌာန်တရားယို လေးပါး ကံကြံပွားများ အားထုတ် ထုသင်္ကာ ဇာတိ ဇရာ ဗျာဓိ မရဏ ကလုရဟမန် ခမျန် နိဗ္ဗာန်ယို ယိုယိုသာသာ နေတကား မူကိုစီ စွန်ပြေစွန်ရာ ယမလာ လွာပါ ဝံကနဲ ရတနာမြတ်သုံးပါး ကိုကကံတော် တံတကားစီ ယလိုအပ်တာဖုံ အားလုံး တင်ဝေ သာဓု သာဓု သာဓု။ Ahaṃ bhante tisaraṇena saha pañca sīlaṃ dhammaṃ yācāmi, anuruddhaṃ katvā sīlaṃ dedanti bhante. Dutiyampi ahaṃ bhante tisaraṇena saha pañca sīlaṃ dhammaṃ yācāmi, anuruddhaṃ katvā sīlaṃ dedanti bhante. Tatiyampi ahaṃ bhante tisaraṇena saha pañca sīlaṃ dhammaṃ yācāmi, anuruddhaṃ katvā sīlaṃ dedanti bhante. Yamahaṃ vadāmi taṃ vadetha. Namo tassa bhagavato arahato sammāsambuddhassa. Namo tassa bhagavato Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ